በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አክባር እቀድም እግልኩም። ወእሰልፍ ህዬ ለዐባይ አርእሱም። ሐረስቶት አቅሊም ጋሽ ባርካ ምስል ወቅት ዘርእ ልትባደሮ። ደረሰ 11 ፈስል አቅሊም ቅብለት በሐር ቀየሕ ምህሮም ሰኒ ታብዖ። እት ኢራፋይለ ክዳማት ተዕሊም ፍገሪት ትትረከብ ምን ህሌት። ዲብ ጅምሁርየት ግብለት ሱዳን ለቀንጸ አንዓር ልትኬለም። ቅዋት በሐር ግሪክ ወፈረንሳ እት በሐር ምግባይ ተማሪን ዐስከሪ ወዱ። እስራኤል ቀርሰነት ኮምፒተራት ክምሰል አፍሸለት አትአመረት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። እት አቅሊም ጋሽ ባርካ ምን ሳልሳይት ሳምን ናይ ወርሕ ጁላይ እንደ አንበተት መትመዳድ ወቅያስ ሰኒ ለበ ዝላም ትርድት ዘልም ሰበት ህሌት፣ ምስል መትአካር ከረም ሐረከቱ ሐዋኒት ለዐለት ወራታት ሐርስ እብ ለትነዘመት ገበይ ሰኒ ልትሸቀ ዲባ ክም ሀላ ተሐበረ። ተቅሪር ብና ታም ጽበጡ ህዬ ምን አድም ሳልሕ አቡ ሐሪሽ። ምዲር ዓም ቅስም ሐርስ ወአራዲ አሰይድ አቡበከር ዑስማን እግል ኤሪና ዲበ ሀበየ ሐብሬ፣ እተ አቅሊም ለአትያመመ 209 ትራክተራት ሕኩመት ለበዝሐ ክፍፍል መጅተማዕ ጀላብ እግል ልትነፈዕ እቡ፣ ዲብ አርበዕ ንቅጠት እንደ ትካፈለ፣ እብ ዐውል ረኪስ ክዳማት ሐርስ ሻፍግ ለህይብ ክምሰል ሀላ፣ እስክ እለ ህዬ እት ለበዝሐያ ምዴርያት ወራታት ዘሪእ ክምሰል ተመ ወደሐ። ሓለት ዝላም ወዝርአት እበ ከስስ ህዬ አሰይድ አቡበከር ዲብ ገሌ እትጅሃት ምዴርያት ሙልቂ፣ ሻምበቆ፣ ሎጎ ዐንሰበ ወለፋይሐ አራዲ ምዴርየት ጋሽ ለዓል ዝላም ዲብ ሒነ ሰበት አስተብዴት፣ እዝርአት ዲብ ሓለት ሰኔት ክምሰል ሀላ፣ እተ ምዴርያት ለብዕድ ላኪን ከረም ሰበት ተአከረት፣ እዝርአት እተ ሰልፋይት ደረጀት ብቅለቱ ክምሰል ሀላ ዲብ ለአፍህም፣ ለዝላም ክምሰል ተአተላሌ ተነብአት ሰበት ሀላ፣ ለእዝርአትመ መጥመጦርለ ዝላም እግል ለዐሬ ክምሰል ቀድር አተንብሀ። አሰይድ አቡበከር ዲብ ደንጎበ ምስል ቀዛረት ከረም እግል ትትረ ለትቀድር ዛሂረት ባልዒን ወፈርሀት አንበጠ እግል ጋብሆት፣ ሸዐብ መትደጋግ እግል ሊዴ ወመታብዐቱ እግል ለአደቅብ ዲብ ልትፋኔ፣ ለኢለመምኦም ተየልል ባልዒን ዶለይት ልርኡ፣ ቅሩቦም ዲብለ ሀለ መካትብ አፍርዐት ውዛረት ሐርስ ወእዳራት ምን ጽባብሖም እግል ለሐብሮ ትወሰ። ሐረስቶት ወሰዋጌን ትራክተራት ዲበ ሀበው ረአይ፣ ዝላም ከረም ወተውዜዕ ትራክተራት ሰበት ሰደዮም፣ ወራታት ሐሪስ ወዘሪእ ሰኒ ልትሻፈግ ክምሰል ሀላ ሸርሐው። እት ለትፈናተ ድዋራት ወጠንነ እበ ትዘልም ለህሌት ዝላም ድቅብት፣ መሓዛት ምን ቅያሱ ወለዐል መልእ ሰበት ሀላ፣ እት አራዲ ሐርስ፣ ንዋይ፣ አብያት ወብዕድ መምተለካት መደረት ለአጀረ ሰበት ሀላ፣ መዋጥኒን ሕሳቦም እግል ሊደው ሰብ መቅደረት ሐርስ መክሮ። ደረሰ 11 ፈስል አቅሊም ቅብለት በሐር ቀያሕ እት መዳርስ ቦርዲን ደቀምሐረ ምህርሆም ሰኒ ታብዖ ህለው። አዜማ ተቅሪር ብና ምን መንሱራ ዑስማን። ደረሰ 11 ፈስል እብ ሰበብ ፈርሀት ምን ኮሮና ቫይረስ ወእግል ጋብሆቱ ለፈግረ ቀዋኒን ለአትካረመ ምህሮሆም እግል ለአትዐሩ፣ እብ አሳስ ለፈግረ መምሬሕ፣ እት አቅሊም ቅብለት በሐር ቀያሕ ምስል ለሀላ ተየልል ወቅት ሐፋነት፣ ደረሳ ለአቅሊም እት መዳርስ ቦርዲን ደቀምሐሬ ወናቅፋ እግል ልድረሶ ክም ቀረረ፣ ድራሰቶም ሰኒ ታብዖ ክም ህለው ተሐበረ። እሎም ምን ስዕ መዳርስ ካልኣይት ደረጀት ገልዐሎ፣ ባጽዕ፣ ሽዕብ ወፈሮ ለመጽአው ደረሳ፣ ዋጅበት መታብዐት ዓፍየት ትገብእ እሎም፣ ተካሊፎም እብ ተማሙ ምን ሕኩመት ትገብእ እሎም ደርሶ ክም ህለው፣ ወእብ ሰበብ ግሳይ እት ቤት ለከስረው ወቅቶም ዲብ ዐረዮት ሰኒ ለሄሮ ክም ህለው፣ እት ፈርዕ ውዛረት ተዕሊም አቅሊም ቅብለት በሐር ቀያሕ መስኡል መዳርስ ካልኣይት ደረጀት እስታዝ ስዒድ ሳልሕ አፍሀማ። ደረሰ እዳረት ደዋዬሕ ቃምጬዋ ወእመህሚመ ህዬ፣ እት መዳርስ ቦርዲን ጸብራ ወናቅፋ ምህሮሆም ታብዖ ክምሰል ህለው እስታዝ ስዒድ ሐበረ። ምስለ ፋግር ለሀለ ቀዋኒን ደረሳ ምን አብያቶም ወመዳርሶም በራ ሰበት ኢልትሐረኮ፣ ወቅቶም እብ ዋጅብ እግል ልትነፈዖ እቡ ወምን ቅሩብ ሰዳይት መደርሲኖም እግል ልርከቦ ቃድራም ክም ህለው ወደሐ። እት አቅሊም ቅብለት በሐር ቀያሕ፣ ምን ረውደት እስክ ካልኣይት ደረጀት ወበርናምጅ ምህሮ ዐረዮት ለከምከመ፣ እብ ዓመት 426 መአሰሰት ተዕሊም በህለት መዳርስ ህለያ። እት ኢራፋይለ ሙዴርየት ፈሮ ዲብ ክዳማት ተዕሊም እብ ዓመት፣ መአሰሳት ተዕሊም እብ ፍንቱይ እግል ወጀዶት እብ ፍንቲት ገብእ ለጸንሐ ጅህድ ለትትሐመድ ፍገሪት ትትረከብ ምኑ ህሌት። ዲብለ እዳራት ደዋይሕ ምን ረውዳት አስክ ምግባይት ደረጀት ለልትመደድ መዳርስ ክም ሀላ፣ እት ዐቦት ወመሻረከት ዐገሎ ተዕሊም ህዬ ዶር ዐቢ ክም አግዳ መስኡል ተዕሊም ዲብለ ሙዴርየት ኡስታዝ እስማዒል ዐሊ ሐበረ። በለሊማ እተ ለሐልፈት ሰነት ድራሰት እብ ዘሃይፍ ወዝላም ለትደመረ ክልኤ አብያት ምህሮ እብ መዓውነት ሸዐብ ወሕኩመት እብ ተማሙ ክም ሰነ ወዲብ ሸቅል ደሪስ ወአድረሶት ዶር ሰኒ ቀድም ክም ሀላ ኡስታዝ እስማዒል እብ ተውሳክ ሐበረ። እት አቅሊም ምግብ ሙዴርየት አርበዕት አስመረ እብ መጅተማዕ ለትነዘመ አሽቃል ካረሮት ሐስያት ወጋብሆት መሸርሻር ትርበት ገብአ። እባ ዝያድ 1000 ለገብእ ሸዐብ ለሻረካ ዲቡ አሽቃል ኬዋ ዝያድ 5000 ሸትለት ምን ዕጨይ ለትሸተለት ሀላ፣ እት 6000 ሄክታር አክረት ወአሸረዐት ክምሰል ሸቃ፣ ምን ኑቅጠት ፍሩዕ ሐርስ ናይለ ሙዴርየት ለትረከበት ሐብረ ተአክድ። እዳሪን ወልጅነት ዐማር ደገጊት እተ ሀበው ረአይ፣ ለእግል መደት አርበዕ ወርሕ ለትሸቃ ሽቅል፣ እብ ፈድል ውቅል መሻረከት ሸዐብ ወዶር ሰብ ምህነት ሐርስ ሰኒ ክምሰል ሰርገለ ሸርሐው። ሙዲረት ሙዴርየት አርበዕት አስመረ አሰይደ አልጋነሽ ትኩእ እብ ጀሀታ፣ አትሐዘዮት ናይለ ኬዋ ዲብ ሸርሕ፣ ስካን ክምሰለ ዲብ ሸቲል ዕጨይ ወሕፍዘት ማይ ወትርበት ለአርአው መዕጸም እት ራዕዮቱ ወዐቂቡመ ምኖም ለትትሰኤ እግል ለአግዱ ትፋኔት። ኤረትርዪን ስካን እማራት፣ ሰንዱቅ ጋብሆት ኮቪድ 19 እግል ረዘቆት ለአንበተው ተበሩዓት፣ ዝያድ 2,068,000 ደርሀም ክምሰል በጽሐ፣ ምን ሰፋረት ኤረትርያ ዲብለ ደውለት ለበጽሐተነ ሐብረ ተአፍህም። እብ አሳስ ለሐብረ፣ እትለን አሌላት እለን፣ ስካን ዱበይ 16,301 ደርሀም፣ ስካን አቡዘቢ ሄኒ 2,004 ደርሀም ትበረዐው። በለሊማ፣ ማሕበር ቅዱስ ሚካኤል ስታቫንገር ኖርወይ 70,000 ክሮነር፣ እታ ክምሰልሁመ፣ ማሕበር አዋልድ አንሳት ኤረትርያ ፈርዕ ኖርወይ 56,200 ክሮነር እግል ነፍሱ ለሀደፍ ብሩዓም ህለው። እብ ጀህት ብዕደት፣ ስካን ኖርወይ አሰይድ የማነ ገብረመስቀል ምስል እስይቱ አሰይደ ለቲና ፍሰሃዬ፣ ዲብ አስመረ እንዳ ጀርመን ለህሌት ቤቶም ለአጀረው ምኖም ናይ ክለ ወሬሕ፣ ስካን ስዊድን አሰይድ ርእሶም ተስፋጋብር ምስል ዕያሉ አሰይደ ገነት ፍስሐጽዮን፣ እት አክርያ እግል ሐቲ ዓኢለት ናይ ክለ ወሬሕ፣ እት ሚላኖ ኢጣልያ ለትነብር አሰይዳ ጽገ ባህልቢ፣ ዲብ ማይ ተመናይ እግል አርበዕ ዓኢለት እተ ክምሰልሁመ፣ ዲብ ሐዝሐዝ እግል ሐቲ ዓኢለት ናይ ክል ክልኤ ወሬሕ እጃር አብያት ጠለቀዎም። ሓይሳም መተቅብለትና ሐቆ እላ መትዓደይት አክባር ካርጅ። እተ ሐልፈ ሰነብት እት ጀምሁርየት ግብለት ሶዳን፣ እት ፍንጌ ዴሽ ሕኩመት ሶዳን ወሱልሓም ለቀንጸ አንዓር፣ ዲቡ ለሞተው ዕልቦም ዲብ 127 ክምሰል ትወቀላ፣ ሰብ ሰልጠት ውዛረት ድፋዕ ናይላ ደውለት እንደ አሸረያ፣ ወሳእል እዕላም እት ዮም 13 ኦጎስት ነሽረያ። 82 ምና ትቀተለው ስሉሓም ሚሊሻ፣ ለ45 ሄኔ አንፋር ዴሽ ክምሰልቶምመ ተሐበረ። ዲብለ እት መንጠቀት ዋራፕ ለገብአ አንዓር ዝያድ 30 ክምሰል ተሓከረው ለሐበረት ውዛረት ድፋዕ ግብለት ሶዳን፣ ዕልብ ማይታም ምን እሊ ወለዐል እግል ልግባእ ክምሰል ቀድርመ ጌመመት። ለነዓር እብ አሳስ ለትበጽሐት እትፋቅየት ሰላም፣ ምዋጥኒን ራፍዓሙ ለህለው ስላሕ እግል ልክረው ጀርበ ዲበ ለገብአ ዲቡ ወክድ እበ ለጀሬት ኢመፋሀመት ክምሰል ቀንጻመ እሙር ሀላ። ለጽዋሮም እግል ልክረው ለትጠለባ ምኖም ሙሰላሒን፣ እት መዓስከር ዴሽ ሕኩመት ህጁም ክም ወደው፣ ሰብ ሰልጠት አምን ሕኩመት ግብለት ሶዳን መሐበረው። ለአግደ ሰበብ ወሀጎጋይ ተየልል አምን ግብለት ሶዳን፣ እብ ብሕተ ለመሉኮ አስለሐት ብዙሕ ወእት ክል ድዋር ለልትሐረኮ ሙሰላሒን ሐሽምት ክምሰልቶም ለአከደት ሕኩመት፣ ምን ለሐልፈ ወሬሕ ጁላይ እንደ አንበተት፣ ሽቅል ሐየቦት ወሰለሞት ስላሕ ክምሰል አስተብዴት ልትሸረሕ ሀለ። ቅዋት በሐር ግሪክ ወፈረንሳ እብ ቀድየት ተዕዲን ጠቢዐታይ ቃዝ እግል ግሪክ ወቱርክ ዲባ ለለአትብእስ እንክር ምፍጋር ጸሓይ በሐር ምግባይት ተማሪን ዐስከሪ ወደው። እሊ ዮም 13 ኦጎስት ለገብአ ናይ ሕበር ተማሪን፣ ፈረንሳ እግላ ትርክ ሀለዮታ ዲብለ ድዋራት እግል ተአትአምር ትነስኡ ለህሌት ምስዳራት እግል አብጠሮት እግል ትሽቀ ክምሰልቱ ሐቆ ለሐበረቱ ለገብአ። እብሊ ህለ ተማሪን ዐስከሪ እት ፍንጌ ክልኢተን ለድወል ለህሌት ኢመፋሀመት እግል ለአዚድ ናይ ብዝሓት ጀሀት አሰፍ ሀላ። ርኢስ ትርክ ረጀብ ጠይብ ኤርዶጋን፣ ለቀድየት እብ ገበይ ዲፕሎማስየት ሐል እግል ልግበእ እግለ ለሔሰ ሕርያን ክምሰልቱ ሐቆ ለሸርሐ፣ እግለ እብ ፈረንሳ ወግሪክ ለትነሰአት ምስዳርመ ትቃወመ። ትርክ ማል 12 ኦጎስት ዲባ ተዕዲን ጠቢዐታይ ጋዝ ለትሸቀ ባኪረት ዲብለ በሐር ሐቆ ለላከት፣ ፈረንሳ ወግሪክ ክምሰል ኢትከበተያሃመ ትሸርሐ። ርኢስ ውዘራእ ግሪክ ወርኢስ ፈረንሳ እግላ ቀድየት እባ ትከስስ እብ ተለፎን ክም ሀድገውመ ለልትዘከር ቱ። ትርክ ምስል ሊብያ እብ አሳስ ለወዴቶ እትፋቅ እታ ድዋራት ታያን ወተዕዲን ብትሮል ወጠቢዐታይ ቃዝ እግል ቲደ ሐቅ ክምባ ዲብ ተአስብት፣ ግሪክ ላኪን ለባካት ለህይ ምልክየተ ክምሰልቱ ቱ ለትትከሐድ። ግሪክ እታ ለሐልፈ አምዔላት ምስል መስር እትፋቅ ሐዲስ እንደ ፈረመት፣ እታ ድዋራት እሊ ለመስል ታየኖት ወሐፊር እግል ቲደ ክምሰልቱ ሕብርት ዐለት። ሕኩመት እስራኤል፣ ላዝሩስ ለትትበህል መጅሙዐት እጅራም ቀርሰነት ኮምፒተራት፣ እት ረአስ መአሰሳት መዳፍዓት ዐዳ እግል ለጀረበቱ ህጁም ሳይበር ክም አፍሸለት፣ ማሌ 12 ኦጎስት አተመረት። ውዛረት ድፋዕ እስራኤል እተ አፍገረቱ ሸሬሕ፣ ለመጅሙዐት ቀርሰነት ናይ ሐሰት አስማይ እንደ ፈጥረት፣ ምን ሸቃላ ናይለ መአሰሳት ድፋዕ ሐብሬ እግል ተአከእልል ወብዕድ ወራታት ቀርሰነት እግል ቲደ ክምሰል ወጠነትመ ወደሐት። ውዛረት ድፋዕ እስራኤል፣ እግለ ህጁም ሳይበር ለወዴት መጅሙዐት እብ ቅዋት ካርጅ እንደ ትሰጀዐት ለትለአከት ክምታ ምንመ ሸርሐት፣ እስዋ ጀህት ክም ለአከተ ላኪን ሳትረተ ህሌት። መጅሙዐት እጅራም ቀርሰነት ሳይበር ላዝሩስ እብ ቅብለት ኮርያ ክም ትትመወል አሜሪካ ትሸኬ። ድወል ድቁባት እብ ዓመት ናይ ሳይበር መቅደረት ለበን ድወል ህይ ፍንቱይ ደረጃቱ ለልትፈናተ ምንመ ገብእ፣ እት ህጁማት ሳይበር ወወራታት ቀርሰነት ለትፈናተ መጃምዕ እንደ ዐንደቀያ እት ከስአ ክምሰል ሸቅያ ሰብ መቅደረት ናይለ መጃል ለአክዶ። ሓይሳም መተቅብለትና አኽባር ዲብላ ታምም ሀለ፣ ምስለ ታርፍ ለሀለ በራምጃትና ህይ ነሐድገኩም።